ሰላመትና ትብጽሓኩም ትረይ መቕሩብ እንደቀኩም በርናቢና ታብዕ ለህሌኩም ሓይሳም መተቕብለ ቴሌቪዝዮን ኤርትርያ እንዳትልየኩ ኣኽባር ቀድም ግልኩም ወኣሳልፍ ሄ ለዓባይ ኣርእሱም። ወዚር ዑስማን ሳልሕ ምስል ወዚር ኻርጀት ኩዌት ሃድጋም። ኣወላይት መርሓለት ጽርግያ ቅጥራን ዓዲ ጓዕዳድ ኣቁርደት ኣንበተት። መክተብ ኦዲተር ዓም ዲብ ኣግቡይ ክታበት ምህም ተቅሪር ኦዲት ነዘመ። ርኢስ ቻይና ዲብ ግሪክ ናይ ሰለሳ ምዕል ዝያረት እግል ልውዴ ለዓድ ኣተ። ሕኩመት ኣውስትራልያ እብ ሰበብ ነድባዕ ዲብ ውላየት ለደውለት ብጣዕ ኣወጀት። ዴሽ ትርክ እት ተራክቦ ኣራዴ ሱርያ በገብአ ህጁም ቁንብለት ሰማን ነፈር ትቀተለው። ኣርእስ ኣኽባር ታብዕ ጸናሕኩም፣ እዚ ዲብ ተፋሲሉ። ዲብ ደውለት ኩዌት ዝያረት ረስምየት ወደ ለሀላ ወዚር ኻርጅየት ኤርትርያ ሰይድ ዑስማን ሳልሕ ምስል ናይብ ርኢስ ውዘራእ ወወዚር ኻርጅየት ለደውለት ሼክ ሰባሕ አልኻልድ እንደ ተዋጀሀ ሃድጋ ምስሉ። ዲባ ማልያ 10 ኖቨምበር እት ኩዌት ለገብአ ለቃ ወዚር ዑስማን ወሼክ ሰባሕ ዲባ ደቀቦት ዕላቀት ክልኢተን ለድወል ናይ መንጠቀት ወእዲና ተጠውራት ክምሰልሁማ ናይ ሕበር እህምየት ለቦም ብዕድ ቅደይ ሀድገው። ዲብላ መዋጀት እብ ጀህት ኤርትርያ ሽኡን ተንፊዚ ሰፋረት ኤርትርያ ዲብ ደውለት ኩዌት አሰይድ ሑመድ ያሕያ ሓሊ፣ እብ ጀህት ኩዌት ሄነ ናይብ ወዚር ኻርጅየት ኻልድ አልጀራሌ፣ ሴድያይ ወዚር ኻርጅየት ሼክ ዶክተር አሕመድ ናስር አልአሕመድ አሰባሕ ወብዕዳም ሓድራም ዐለው። እሊ ክና ዲብ እንቱ ወዚር ኻርጅየት አሰይድ ዑስማን ሳልሕ ዲብ ዮም 9 ኖቬምበር እግል ኤርትርይን ስካን ደውለት ኩዌት ዲብ ሓድረት ሓለት ወጠን ግረ እትፋቅየት ሰላም ወዕላቀት ኤርትርያ ወኢትዮጵያ ዲብ መንጠቀት ቀር አፍሪቃ ልትርኤ ለሀላ ሸማል ሰላም ወመስኩበት ለከስስ ሸርሕ ሀበ። ወዚር ዑስማን ዲብ ደንጎባ ሸዐብ ወሕኩመት ኤርትርያ እግል ኩሉ ዐዳዋት ወዋይዲባት እንደ ካፍሐው ወአፍሸለው ዲብ መርሐለት ሐዳስ አትያም ክምሰል ህለው፣ እብ ለትፈናታ መትአታታይ ሕምሩግ እት ዐላ ቀር አፍሪቃ ልትርኤ ለሀላ ኦሆታይ ተጠውራት ሄነ ሰእየት ለለሀይብ ክምሰልቱ እንደ ሸርሐ፣ ዲብ እሊ ሕኩመት ኤርትርያ ዐባይ በራምጃት ዐማር እት ብግስት እቱ ለህሌት ወክድ፣ መዋጥኒን ክሉቅ ለሀላ አብካት እስትስማር እብ ብሕታ ልግበእ ወእብ ሐሽም እብ ዋጅብ እግል ልትነዐፈብዑ አትፋቀደ። አወላይት መርሐለት ሽቅየት ናይላ ምን ዐዲ ጓዕዳድ እስክ አቁርዳት ለልትመደድ ዱቅሪ እግል አቃሊም ምግብ ወጋሽ ባርካ ለጨምር 134 ኪሎ ሜትር ለሪሙ በዐል ክልኦት ኸጥ ቅጥራን ጽርግያ ዮም 11 ኖቬምበር ምን ገጸ ስቡሕ እት ሐበላ ዲባ ገብአት ዐደት እፍትታሕ አስተብደ። እላ እብ ሸሪከት ቻይና ስፌኮ እት ክልኤ ሰነት እግል ትትመም መስኢት ለገብአ ዲባ አወላይት መርሐለት ለጽርግያ ምን ሐበላ እስክ ጭዔታት 30 ኪሎ ሜትር ገብእ። እተ መስኡል ሽኡን እቅትሳድ ጀብህት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት ለሓድር እተ መናሰበት ከሊመት ለአስመዐ ወዚር ብናእ አሰይድ አብርሃ አስፍሃ፣ ቀደም እላ ምን አስመራ ከረን ለተአተ ወሐቆሃ ጋሽ ባርካ ለትደንን ጽርግያ ጸባብ ወእብርት ሰበት ዐለት፣ እት ሐረከት መካይን መታክል ጋብአት ክም ዐለት እንደ ሐበራ፣ እለ አዘ ተአነብት ለህለት ጽርግያ ጥውር ለዐለ መታክል እት ባልሖት ሌጣ እንዴ ትገብእ፣ ለአስክ አቁርደት ዐለት መሳፈት እብ ናይ 20 ኪሎ ሜትር ለተአቀርብ ስትራተጅያይት ኸጥ ክምሰልቱ ሸርሐ። ሰፊር ጅምሁርየት ሸዐብ ቻይና እት ኤርትርያ ሚስተር ያንግ ዚጋንግ ሄነ፣ ሽቅየት ብንየት ትሕትየት ጽርግያታት ወሮ ምነ ቻይና ብግስት ለህሌት በዳሪት ሐተ ክሎሊት ሐተ ገበይ ክምተ እንደ ወደሐ፣ እለ አሽቃል እሊ እግል ተአትሻፍግ ኮንትራት ናስአት ለህሌት ሸሪከት ስፌኮ ተጃርብ ርሒብ ወመቅደረት ሰበት በ፣ እግላ ምስላ ለሸቁ ኤርትርይን ሰብ መቅደረት ተጃርብ እግል ትካፍል ሰእየት ክምሰል ባመ አፍሀመ። ምን ውዛረት ብናእ መሃንድስ ሳምሶም ተስፋይ እግል ርኤና ዲብ ሀበ ሐብሬ፣ እላ ምን ጠፍሐት በሐር 2060 ምትር እንደ ቀንጸት አስክ 910 ምትር ለትትከረ 134 ኪሎ ሜትር ጽርግያ ቅጥራን 10 ቢንቶ ክምሰል ትሸምልመ ወደሐ። መመቅርሐ ሽቅል ሸሪከት ስፌኮ ሚስተር ቼን ዩ እብ ጀህቱ፣ እምቡተት አወላይት መርሐለት ናይለ ሽቅል እግለ ሐስያት ወሕሽኩብ መባትክ ምድር ለተአትቃልል ክምሰልታ እንደ ሐበረ፣ ብንየት ናይ 140 ኪሎ ሜትር ርሕብ ለቡ ኩብሪ ክም ብዲባመ አትአመረ። መክተብ ዓም ኦዲተር ምስል እድንያይ መካትብ ኦዲተር ዓም ወምስል ናይ መንጠቀት ማሕበር መካትብ አፍሪቅያ ኦዲተር ዓም ምስል መትሃጌት ህግየ እንግሊዝ እብ መትዓዋን ዲብ አግቡይ ክታበት ወደሐት ለቡ ፍገሪት ሰኒ ለለህይብ ተቅሪር ኦዲት ለረከዘ ናይ ሐተ ሳምን ተእሂል ዲብ ሆቴል አስመረ ፓላስ ነዘመ። ለእግል 38 አንፋር መክተብ ኦዲተር ዓም ልትሀየብ ለሀላ ተእሂል፣ ተፋሲል ኦዲት ሐጪር ወእብ ቀሊሉ እግል ትፍሀሙ እባ ለትቀድር ገበይ እግል አቅረቦቱ ለአመመ ክምሰልቱመ ተአመረ። ኦዲተር ዓም አሰይድ ገረዝግሄር ገብረመድህን፣ አህምየት ናይላ ተእሂል በክስ ዲብ ሀበየ ተውድሕ፣ ዲብ አትሐላለፎት ሐብረ ወተቃሪር ኦዲት ተውድሕ እግል ለህለ ለሰደ ክምሰልቱ ሐቆለ ሸርሐ፣ ዲብ አግቡይ ለሸቅል ለዐለት ሙሽክለት ዲብ አቅለሎት ፍገሪት ሰኔት ክምሰል ለህለ እግሉመ ወደሐ። ለአስክ ጅምዐት ዮም 15 ኖቬምበር ለተአተላለ ተእሂል መእተይ ዓም እግል ገበይ ክታበት ተቅሪር፣ አትሐላለፎት ሐብሬ ወተሓይስ ተሐምቅ ራትዐት ነቲጀት እግል ትትረከብ፣ ዲብ ሸቅል ናይ ኦዲት ዓዲ አግቡይ ክታበት ዲብ ገበይ ቅርአት አትሓየሶት ወበሰር ክታበት እት ወራት ኦዲት ረተቦት ሐብሬ ክም አህምየቱ ለልብል ወብዕድ መጃላት በ። እት ሙዲርየት ዐዲ ኳላ ለበሽለ አዝርእት ዶሉ ዲብ ቀፎሁ እግል ልእተ ለአመማ ኬዋ ልሰርገል ሀላ። ለኬዋ እብ መዓውነት ስካን፣ ቅዋት ድፋዕ ወደረሳ ልሰርገል ክምሰል ሀላመ ወኪል ኤሪና ሐበረ። ሙዲር ሙዲርየት ዐዲ ኳላ አሰይድ ዐንደ መስቀል አድሓኖም እግል ኤሪና ዲበ ለሀበየ ሐብሬ፣ ዮም ዓመት ሐድ 20,824 ሄክታር ጣፍ፣ ማሼላ፣ ዐተር ወብዕድ ክምሰል ዘርአ እንደ ሸርሐ፣ ምን 24 ኦክቶበር እበ ገብእ ለሀለ ኬዋ ልትበተክ ክምሰል ሀላመ አከደ። መሽተርከት እብ ጀህቶም ለእበ አትካረመት ቀረም ቅዝር ዲብ ደረጀት ሰኔት ለሀለ እክል ወብዕድ አዝርእት እግል አከቦት እብ ንየት ክምሰል ሸቁ አከደው። እት ሙዲርየት አፍዐበት ዲብ እሊ ግዳርና እግላ ገብእ ለሀላ ክታበት ያብሶ ገብእ ለዐለ መዳሊት ክምሰል ተማ ትሸርሐ። መስኡሊን ደዋይሕ ወካይል መአሰሳት ሕኩመት ክምሰልሁመ ሰብ መቅደረት ዓፍየት ዲብላ ሻረከው እቱ ልቃእ፣ መክተብ ውዛረት ዓፍየት ለሙዲርየት አምዕል ወአካን ክታበት ዲብ ክል ዐድ አቅረበ ወእፋይ ሐድገ እቱ። መስኡል እዳረት ወማልየት ለመክተብ አሰይድ አልአሚን መሐመድ ዐሊ ዲብላ ቀደመያ ከሊመት፣ እብ ደረጀት ደውለት ለትገብእ ክታበት ምን ለውሕዶ 95 ምእታይት እግል ልብጻሕ ቅሩር ክምሰል ሀላ፣ ዲብላ ሙዲርየት ሄኒ ለስታ 97 ምእታይት እግል ልብጻሕ ክምሰልቱ እንደ አሸረ፣ ዶር መስኡሊን ደዋይሕ እግል ልዕበ ትላካ። ክታበት ያብሶ እብ ደረጀት ወጠን ምን ዮም 15 እስክ 30 ኖቬምበር ክምሰልሁመ ምን 15 እስክ 30 ኖቬምበር ቪታሚን ኤ እግል ልትሀየብ ቱ። መጥመጦርላ ምን 1 እስክ 30 ሰነት ለዐማሮም ልትሀየብ ክታበት ያብሶ እስክ 5 ሰነት እግል ለዐማሮም አጀኒትመ ቪታሚን ኤ እግል ልትሀየብ ቱ። ሓይሳም መተቅብለትና ሐቆላ መትዓደይት ህዬ አኽባር ካርጅ። ርኢስ ቻይና ሺ ጂንፒንግ ዲብ ግሪክ ናይ ሰለስ አምዕል ናይ ሸቅል ዝያረት እግል ልውደ ማሌ 10 ኖቬምበር መዲነት አቴንስ አታ። ርኢስ ፒንግ ዲብላ እሊ እት ግሪክ ለጸንሐት ወክድ ምስል ርኢስ ወብዕዳም ውቁላም ሰብ ሰልጠት ለደውለት እንደ ትዋጀሀ ዲብ አደቀቦት ዕላቀት ክልኢተን ለድወል ለረከዘ ህድግ እግል ልውዴ ቱ። ቻይና ወግሪክ ዲብ እላ መዋጀሀት እላ ዲብ እቅትሳድ ወትጃረት ለረከዘ እትፋቃት እግል ሊደያ ክምሰልተን መእሙር ሀላ። ርኢስ ሺ ጂንፒንግ ዲብ ለሐልፈ 11 ሰነት አስክ ግሪክ ለበጽሐ ናይ ሰልፍ ርኢስ ቻይና ቱ። ዝያረቱ አስክ ብራዚል እግል ተአተላለ ክምሰልቱ ልትሀደግ ለሀላ ርኢስ ፒንግ ምን 13 አስክ 14 ኖቬምበር እት መዲነት ብራዚልያ ዲብ ለገብእ ወዕላ አዕዳእ ድወል ብሪክስ እግል ልሻርክ ቱ። ሕኩመት አውስትራልያ እብ ሰበብ ነድባዕ ዲብ ውላየት ለዓድ በህለት ደውለት ኒው ሳው ዌልሰን ወኩንስላንድ ወቅት በጽሐ አወጀት። ለነድ ዲብላ መጽእ ክል አምዕል ምን ሐዲስ እግል ልደቀብ ክምሰል ቀድር ለጌመመት ሕኩመት አውስትራልያ፣ ዴሻ ዲብላ ራቅቡ ምስል ሸቃለ አቅሰኖት እሳት እግል ልትዓወን እዝዝት ሀሌት። ዲብላ ድዋራት 120 ብቆት ነድ ክሉቅ ክምሰል ሀላ ለአሸረ ተቃሪር፣ እብ ሰበቡ ሰለስ ነፈር መይታት ሀለው፣ 970,000 ሄክታር ድባዕ ሄኔ ጨበል ቢሎ ክምሰል ገብአ ወዝያድ 150 አብያት ክምሰል ነደ አፍሀመው። ሰበብ ሐፋነት ናይላ ድዋር ሐ 37 ዲግሪ ሴንቲግሬድ ባጽሕ ሰበት ሀላ፣ ለነድ እብ ቀሊል እግል ልትሀወን ክምሰል ኢቀድር ናይ ቅሩብ መተቅብለት ለአሽሮ። ለነድ ቀደምላ እት አውስትራልያ ምና ትከለቀ ሕድ ለሸብህ ዘዋህር ለትደቀበ ክምሰልቱ ማለት አመረ። እት ዮም 10 ኖቬምበር ዴሽ ትርክ እታ ራቅቡ ቅብለታይ ምፍጋር ጸሓይ እንክር ሶርያ እባ ለገብአ ህጁም ቁምብለት ሰማን ነፈር ክምሰል ትቀተለው ተአመረ። እብ ሐደስ ብዝሓም አንፋር ጅሩሓም ክም ሀለው ለሐበረ ወዚር ድፋዕ ቱርክያ፣ አክራድ ወሚሊሻ ሱርያ ለወደዉ እግል ልግባእ ክምሰል ቀድርመ ወግም ሃይብ ሀላ። እሊ ማለ ለገብአ ህጁም ሑዳት አምዔላት ሐቆለ እተ በካት ናይ ዝያድ 10 ነፈር አርወሓት ለነስአ ህጁም ገብእ ክምሰል ሀላመ ተአመረ። እሊ ትሉሉይ ህጁማት እባ ናይላ ቱርክያ ወሶርያ እተ በካት ለህሌት እግለን ሐረከት ዐስከርየት እግል ልግባእ ክምሰል ቀድርመ መሐልሊን ወድሖ። ሚሊሻታት አክራድ ምና መንጠቀት እንስሑባም ምንመ ሀለው፣ ድድ ዴሽ ሩስያ ወቱርክያ ህጁማት እግል ኢልውደው ፈርሀት ጸንሐታ። እሊ እት ቅብለት ሱርያ ሱዱፍ ለሀላ ፈንጨጋር ወኢመስኩበት፣ እግላ ሰማን ሰነት ትዱር ለሀላ ተየልል አዝመት ሱርያ እተ ለትኬለመት ርሽመታ ክምሰል ለዓርጋ ልትፈራህ። ሓይሳም መተቅብለትና አኽባር ዲብላ እቱማም ህሌና፣ ምስላ ታርፍ ለሀላ በራምጃትና ህዬ ንሓድገኩም።